ܕܪܣܢ ܕܐܕܝܘܡ 23 ܒ2، 2020. ܡܘܪܘ ܒܓܢܝ ܐܚܘ. ܣܘܣܐ، ܛܘܪܐ، ܥܘܡܪܐ، ܬܘܡܐ، ܬܢܘܪܐ، ܐܘܪܚܐ، ܦܘܡܐ. ܕܪܫܐ ܐܚܘ ܟܬܝܒ ܠܗ؟ ܡܪܡܘ ܠܗ ܟܬܒܐ ܐܚܘ ܚܕ، ܡܪܡܘ ܡܚܙܘ ܠܗ ܠܝ. ܡܪܡܘ ܠܗ ܟܠܗ، ܟܠܗ ܡܪܡܘ ܠܗ ܠܫܐ. ܡܪܡܘ ܟܬܒܐ. ܡܪܡܘ ܡܚܙܘ ܠܗ ܠܝ. ܗܕܐ ܟܠܗ ܡܚܙܘ ܠܗ ܠܝ. ܚܙܐ ܕܐܝ ܟܬܝܒܬܐ. ܚܙܐ. ܚܙܐ ܬܝ. ܚܙܐ. ܚܙܐ ܕܐܝ ܟܬܝܒܬܐ، ܚܙܐ. ܚܙܐ ܕܐܝ ܟܬܝܒܬܐ. ܚܙܐ ܬܝ. ܚܙܐ ܬܝ. ܟܠܗ ܗܘ ܟܬܝܒܐ، ܚܙܐ ܬܝ ܚܠ. ܚܙܐ ܬܝ. ܚܙܐ ܬܝ. ܚܙܐ. ܠܐ ܓܦܬ، ܐܘܟܝ. ܚܙܐ. ܚܙܐ ܬܝ ܟܝܢܐ. ܚܙܐ ܣܛܝܒܐ. ܟܠܗ ܟܬܝܒܐ. ܚܙܐ ܬܝ ܠܫܐ، ܚܙܐ، ܡܚܙܝ ܠܗ ܠܝ. ܡܚܙܝ ܠܗ ܠܝ. ܡܚܙܝ ܠܗ ܠܝ. ܘܬܝ. ܒܣܡܐ ܓܢܝ ܐܚܘ.